السلام عليكم ورحمة الله وبركاته. بسم الله الرحمن الرحيم. الحمد لله رب العالمين والصلاة والسلام على رسوله النبي الكريم. تارود ميرو سياني نه تارود ميرو قتنجا بي من ساوغارو اسلام تنغان زالو كوري ساوغ شده اري ساوغ دهگاني ما سياغا اتوينه سوري دوريا ساوغو نو ဒီ ساوغ အတွဲ၄ တွဲနဲ့ရှိတယ်သူရုစုလ်အစ္စလာမ်အစ္စလာမ်တင်ငန်းစာအတွဲ၄နှစ်၃လေးရှိတဲ့အနက်ထဲကနေဆရာအနေနဲ့အတွဲ၄နှစ်ကနေစပြီးတော့တင် जा ပြီးမှာဖြစ်တယ်။ဘာကြောင့်လဲဆိုတော့အခုဒီမှာကုရ်အန်တန်ဖတ်နေတဲ့ကျောင်းသားအများစုရှိတယ်။အဲ့ဒီထဲမှာတချို့ကပထမတန်းဖတ်ထားပြီးသားဖြစ်တယ်။တချို့ကအခုမှစဖတ်မယ်။ တချို့ကလည်းဒုတိယရန်တတိယရန်စတုတ္ထရန်အတန်းအသီးသီးရောက်နေတဲ့အနေထားမှာရှိတယ်။ဒါကြောင့်ဆရာအနေနဲ့အလဲလဲကြတဲ့စောင်းတော့ကိုရွေးချယ်လိုက်တယ်။ဒီစောင်းကနေပြီးတော့မှဆရာအနေနဲ့ဘာလို့ပေးမလဲဆိုတော့တကယ်လို့ပထမတွဲဖတ်နေတယ်ဆိုတဲ့အခါကျရင်လည်းအဲ့ဒီလိုကလေးတွေအတွက်လည်းအကျိုးဖြစ်သွားအောင်အင်ရှာအလ္လာကြိုးစားပြီးတော့ပြောကြားသွားမှာဖြစ်ပါတယ်။အဲ့လိုပဲအတန်း၃တွဲလေးဖတ်ရမယ့
بسم الله الرحمن الرحيم طلبا اي نبايما ربي يسر ولا تعسر وتمم بالخير وبك نستعين يا فتاح يا فتاح يا فتاح صلى الله عليه وسلم صلى الله عليه وسلم صلى الله عليه وسلم ترتوني فلايبا اري نبايما ساو غوسالايما فيتي بسم الله الرحمن الرحيم اكانتي اسلام مي اسلام سوديما لوميو تكو دوماهو ميونازو تكو دوماهو تايمي تكو اي امي فيت بادلا ပထမအဆုံးမေကွန်းယူလာတာခေါင်းစဉ်ယူလာတာကအစ္စလာမ်ဆိုတဲ့ခေါင်းစဉ်ဖြစ်တယ်။ဆရာတို့တားတို့သမီးတို့လက်ခံထားတဲ့သာသနာကအစ္စလာမ်ဆိုတဲ့နာမည်ရှိတဲ့သာသနာဖြစ်တယ်။အစ္စလာမ်ရဲ့အဓိပ္ပာယ်ကငြိမ်းချမ်းခြင်းငြိမ်းချမ်းအောင်လုပ်ခြင်းအမိန်နာခံခြင်းအဲ့လိုအဓိပ္ပာယ်တွေရတယ်။ဘသူရဲ့အမိန်ကိုနာခံလဲ။အလ္လာဟ်အရှင်မြတ်ရဲ့အမိန်ကိုနာခံတဲ့ဆရာဝလာတို့ကလုံးကိုပြောစုပြောဆောင်ပြောတော်ဖန်ဆင်းတော်မူသောအရှင်သခင်ဖြစ်တဲ့အัลလာဟ်အရှင်မြတ်ရဲ့သာသနာဖြစ်တဲ့အစ္စလာမ်ကိုအစ္စလာမ်သာသနာကိုဆရာတို့သားတို့မိတို့ကလက်ခံယုံကြည်ခွင့်ရရှိထားတဲ့ကံထူးရှင်တွေဖြစ်တယ်ဒီစကြဝဠာကဘာလောကကြီးတစ်ခုလုံးကိုဖန်ဆင်းထားတာအัลလာဟ်အရှင်မြတ်ဖြစ်တဲ့အဲ့ဒီအัลလာဟ်အရှင်မြတ်ကချမှတ်ပေးထားတဲ့အစ္စလာမ်ဆိုတဲ့သာသနာကိုသားတို့မိတို့နဲ့ဆရာတို့ကတရားကိုလက်ခံယုံကြည်ခွင့်ရရှိထားတဲ့အဲ့တော့ဆရာတို့ရဲ့သာသနာရဲ့နာမည်ကအစ္စလာမ်အဲ့တော့လူတယောက်ကအစ္စလာမ်သာသနာဝင်ဖြစ်လာပြီဆိုတဲ့အခါကျရင်အစ္စလာမ်သာသနာနဲ့ပတ်သက်တဲ့အကြောင်းအရာတွေအစ္စလာမ်ကဘာတွေခိုင်းထားတာလဲအစ္စလာမ်မှာဘလို့နိဥပဒေတွေရှိလဲဘလို့ပုံစံကျင့်သုံးနေထိုင်မှမွတ်စလင်အစ္စလာမ်သာသနာဝင်တယောက်ဖြစ်မှာလဲဘလို့ပုံစံနေလောက်လိုက်ရင်ဘလို့ပုံစံနေစကားတွေပြောလိုက်ရင်ဘလို့စကားတွေပြောလိုက်ရင်ဘလို့လောက်ရက်တွေလောက်လိုက်တဲ့အခါကျရင်အစ္စလာမ်သာသနာရဲ့ဘောင်အပြင်ကိုရောက်သွားလေအဲ့လိုပညာချက်တွေရှိတဲ့အရာတွေကိုသိထားဖို့အတွက်ကအစ္စလာမ်သာသနာဝင်နိုင်အတွက်ကမတိမဖြစ်အရေးကြီးတဲ့တာဝန်ကြီးတစ်ရပ်ဖြစ်တယ်ဒါတွေကိုမိမောင်းထုတ်ပြဖို့အတွက်ကိုဒါတွေကိုရှင်းပြဖို့အတွက်ကိုဒီလိုစာအုပ်လေးတွေပြုစုရေးသားထားတဲ့ပညာရှင်တွေကအဲ့ဒီအတဲကနေမှဆရာအနေနဲ့ပထမဆုံးသင်ခန်းစာဖြစ်တဲ့အစ္စလာမ်ကိုရှင်းပြမှာဖြစ်တဲ့အဲ့တော့အစ္စလာမ်ဆိုတဲ့ခေါင်းစဉ်ရဲ့အောက်မှာပထမဆုံးယူလာတဲ့ခေါင်းစဉ်ကတော့မေကွန်းကတော့အစ္စလာမ်ဆိုဒီမှာတဲ့လူမျိုးစုတစ်ခုတော့မဟုတ်မျိုးနွယ်စုတစ်စုတော့မဟုတ်တိုင်းပြည်တစ်ခုရဲ့အမည်ဖြစ်ပါသလားတဲ့တချို့ကနားလည်မှုလွဲမှားကြတယ်အစ္စလာမ်ဆိုတာကနော်လူမျိုးတစ်ခုမိခင်ဖခင်ကအစ္စလာမ်သာသနာဝင်ဖြစ်တာနဲ့သူကလည်းသားသမီးကလည်းမွတ်စလင်ဖြစ်သွားတယ်အဲ့လိုမျိုးဒါမှမဟုတ်တိုင်းပြည်တစ်ပြည်မှာရှိမှသာလျှင်အစ္စလာမ်သာသနာအစ္စလာမ်ဆိုတာအစ္စလာမ်သာသနာဝင်ဆိုတာဖြစ်နိုင်တယ်အဲ့လိုမျိုးယူတွေလွဲမှားကြတဲ့အသည့်တွေမှားထားကြတယ်အဲ့တော့ဆရာတို့ကအစ္စလာမ်သာသနာဝင်တယောက်ဖြစ်လာပြီဆွဲခါကြရင်ကြီးသည်ဖြစ်စေငယ်သည်ဖြစ်စေနော်ကိုယ်နဲ့တငယ်ချင်းမိတ်ဆွေအပေါင်းအသင်းတွေကိုရှင်းပြဖို့အတွက်ကရှင်းပြနိုင်ရမယ်
ကိုဘယ်သာသနာကိုလက်ခံတာလဲအဲ့ဒီသာသနာနဲ့ပတ်သက်တဲ့အကြောင်းအရာတွေကိုအသေးစိတ်ရှင်းပြနိုင်အောင်စ조사ဖို့အတွက်ကမွတ်စလင်နိုင်ရင်တာဝန်ဖြစ်တယ်အဲ့တော့ကိုကိုတိုင်ကအတိမှားထားတယ်နော်အမှတ်မှားထားတယ်ငါအဖေကမွတ်စလင်ပဲငါလည်းမွတ်စလင်ပါပဲဒါပေမဲ့ကိုကိုတိုင်ကကျင့်သုံးနေတဲ့ယုံကြည်ထားတဲ့ယုံကြည်ချက်တွေကတခြားနော်အစ္စလာမ်သာသနာရဲ့ယုံကြည်ချက်မဟုတ်တာတွေကိုမှကိုကယုံကြည်ထားမိနေတယ်အဲ့လိုပဲကိုလုပ်တဲ့လုပ်ရက်တွေကအစ္စလာမ်သာသနာဝင်တွေလောက်ရမဲ့အလုပ်မဟုတ်ဘဲနဲ့နော်အစ္စလာမ်သာသနာဝင်အစ္စလာမ်သာသနာရဲ့ဘောင်ပြင်ကိုရောက်သွားတဲ့ကဏ္ဍတွေဖြစ်နေတတ်တယ်အဲ့လိုမျိုးတွေကိုမတိထားဘူးမနားမလည်ထားဘူးဆိုတဲ့အခါကျရင်နော်တမလွန်နောက်တမလွန်ဘုရားလောရှမြတ်ရဲ့ရှေ့တော်မှာကိုရောက်ရှိတဲ့အခါကျရင်နော်အစ္စလာမ်သာသနာဝင်လို့ကိုထင်နေတယ်ဒါပေမဲ့တကယ်တော့အလ္လာဟ်ရဲ့ရှေ့မှာခုံရုံးမှာနော်မွတ်စလင်လို့ကတတ်မှတ်ခြင်းခံရမှာမဟုတ်ဘူးအဲ့ဒီမှာစိုးရိုးတွေတွေ့သွားနိုင်တယ်အဲ့ဒီအပေါ်မှာဗာတိရမလဲဆိုတော့အစ္စလာမ်သာသနာဆိုတာကဒီတစ်ချက်ကအစ္စလာမ်ဆိုတာကနော်မေးခွန်းတစ်ခုမေးပြထားတာဖြစ်တယ်အစ္စလာမ်ဆိုတာကလည်းလူမျိုးတစ်စုတစ်စုတော့မဟုတ်တိုင်းပြည်တစ်ခုရဲ့နာမည်လားနော်နိုင်ငံတစ်နိုင်ငံမို့နိုင်ငံတစ်နိုင်ငံရဲ့နာမည်လားဒါမှမဟုတ်ရင်လူမျိုးတစ်စုတစ်စုကိုပဲခေါ်တဲ့နာမည်လားဥပမာပြလူတွေခေါ်ကြတဲ့မြန်မာနိုင်ငံမှာဆိုတဲ့ခါကျရင်ရခိုင်ပြည်နယ်ဆိုတာရှိတယ်ရခိုင်ပြည်နယ်မှာမွေးတဲ့လူကိုရခိုင်လို့ခေါ်တယ်အဲ့လိုပဲနော်လိုပဲကယားပြည်နယ်ရှိတယ်အဲ့လိုပဲနော်ဒီမှာကချင်ရှိတယ်ရှမ်းရှိတယ်အဲ့လိုသူ့ရဲ့နေရာဒေသတွေမှာရှိတဲ့မွေးဖွားလာတဲ့လူတွေကိုသူတို့ကရင်ကယားရှမ်းအဲ့လိုမျိုးခေါ်ကြတယ်အဲ့လိုပဲနိုင်ငံတွေရှိတယ်နော်အိန္ဒိယနိုင်ငံမှာမွေးတဲ့လူကိုအိန္ဒိယနိုင်ငံသားပါကစ္စတန်နိုင်ငံမှာမွေးနေဆိုပါကစ္စတန်နိုင်ငံသားအမေရိကန်နိုင်ငံမှာမွေးတဲ့ဆိုအမေရိကန်နော်နိုင်ငံသားအဲ့လိုပုံစံမျိုးတွေ ਨੇနိုင်တိုင်းပြည်တွေမှာရှိတဲ့လူတွေကိုခေါ်ကြတယ်အဲ့တော့လူတယောက်ကအစ္စလာမ်သာသနာအစ္စလာမ်ဆိုတာကကြတော့အဲ့လိုမျိုးနော်လူမျိုးစုစုကိုနော်အဓိကထားရတဲ့နော်ဥတည်ထားတဲ့နာမည်တစ်ခုလားဒါမှမဟုတ်ရင်တိုင်းပြည်တစ်ခုကိုဥတည်ထားတဲ့နာမည်တစ်ခုလားနော်အာရဗ်နိုင်ငံအာရဗ်နိုင်ငံသားတွေပဲနော်အာရဗ်နိုင်ငံသားတွေကိုပဲအစ္စလာမ်လို့ခေါ်တာလားအဲ့လိုပုံစံမျိုးမေးထားတာဖြစ်တဲ့မေးတဲ့အခါကျတော့ပြန်ဖြေတဲ့ဖြေဆိုချက်ကတော့အစ္စလာမ်ဆိုဒီမှာလူမျိုးတိုင်းပြည်နိုင်ငံတို့ဤအမည်မဟုတ်ပါအစ္စလာမ်ဆိုဒီမှာအစစ်မှန်ဆုံးသာသနာဖြစ်ပြီးအလ္လာဟ်အရှင်မြတ်အနှစ်သက်ဆုံးတစ်ခုတည်းသောသာသနာဤအမည်ဖြစ်ပါသည်အဲ့တော့ပြန်တဲ့ဖြေဆိုချက်ကအစ္စလာမ်ဆိုတာတိုင်းပြည်တစ်ခုရဲ့နာမည်လည်းမဟုတ်ဘူးเนาะနိုင်ငံတစ်ခုရဲ့နာမည်မဟုတ်ဘူးလူမျိုးစုတစ်စုကိုเนาะအမှုပြုတဲ့နာမည်တစ်ခုလည်းမဟုတ်ဘူးကမ္ဘာရဲ့ဘယ်နိုင်ငံမှာဘယ်ဒေသမှာရှိတဲ့လူမျိုးဖြစ်ဖြစ်ဘယ်နိုင်ငံမှာနေထိုင်တဲ့သူပဲဖြစ်စီเนาะအစ္စလာမ်သာသနာကိုလက်ခံယုံကြည်ခွင့်ရှိတဲ့အစ္စလာမ်သာသနာတဲ့ကိုဝင်လို့ရတယ်အစ္စလာမ်ဆိုတာကသာသနာရဲ့နာမည်ဖြစ်တယ်နော်သာသနာရဲ့နာမည်ဖြစ်တဲ့ဘယ်သာသနာရဲ့နာမည်လဲဘယ်သာသနာရဲ့နာမည်လဲဆိုတော့အစ္စလာမ်ဆိုတာကအစစ်မှန်ဆုံးသာသနာတဲ့ချက်ယုံကြည်ထားဖို့ကဒါတို့သမီးတို့လက်ခံထားတဲ့ယုံကြည်ရတဲ့သာသနာကအစစ်မှန်ဆုံးသာသနာဖြစ်တဲ့အလ္လာဟ်ဒီသာသနာကိုချပေးထားတာချမှတ်ပေးထားတာကစัจ java လာကမ္ဘာလောကကြီးတစ်ခုလုံးကိုပြုစုပြောထောင်ဖန်ဆင်းတော်မူသောအရှင်သခင်ဖြစ်တဲ့အလ္လာဟ်အရှင်မြတ်ကအနှစ်သက်ဆုံးအနှစ်သက်ဆုံးတစ်ခုတည်းအဲ့ဒီတက်ဆုံးဆိုတော့ဟိုနောက်ထပ်တခြားနည်းနည်းပြပနဲ့တက်တာရှိလားဆိုတော့မရှိဘူးတခုတည်းပဲလောရှမက်တခုပဲနဲ့တက်တယ်အဲ့တခုတည်းရဲ့နာမည်ကလည်းအစ္စလာမ်ပဲဖြစ်တယ်လူပြောက်ကအစ္စလာမ်သာသနာကိုလက်ခံမယ်ဆိုရင်လောရှမက်ကအဲ့ဒီလူကိုအောင်မြင်မှုပေးမယ်အစ္စလာမ်သာသနာထဲမှာမဝင်လာဘူးเนาะလောရဲ့အမိန့်ကိုနာခံမှုမရှိဘူးဆိုတဲ့ခါကျရင်အဲ့ဒီလူကိုလောရှမက်ကအောင်မြင်မှုပေးမှာမဟုတ်ဘူးเนาะအဲ့ဒီလူကဆုံးရှုံးမှုနဲ့ရင်ဆိုင်ရမှာဖြစ်တယ်အဲ့တော့လောရှမက်ကိုရှုကိုလောရမယ်အလ္လာဟုမ်လကလ်ဟမ်ဒူဝလကရှုကနော်အလ္လာဟ်ရှမကိုရှုကူလောအမေနော်ဘာကြောင့်လဲတတော်သမီးတို့အနေနဲ့ဆရာတို့အနေနဲ့ဘာမှကြိုးပမ်းမှုမရှိဘဲနဲ့ရယ်လေးတကူနဲ့ဒီသာသနာအလ္လာဟ်ရှမအနှစ်သက်ဆုံးဖြစ်တဲ့အစစ်မှန်ဆုံးဖြစ်တဲ့သာသနာကိုဆရာတို့လက်ခံယုံကြည်ကိုးကွယ်ခွင့်ရထားကြတယ်အဲ့တော့အဲ့လိုပဲမွတ်စလင်တွေထဲမှာလည်းပဲနော်အစ္စလာမ်မွတ်စလင်ဒီလိုစလုံးစလုံးတွေကိုတုံးဆွဲတဲ့ပုံစံတွေမှာလည်းမှားယွင်းမှုတွေလည်းရှိတချို့ကပြောတယ်ငါတို့တွေကအစ္စလာမ်လေးတဲ့ငါတို့တွေကအစ္စလာမ်လေးတဲ့တကယ်တော့အစ္စလာမ်ဆိုတာကသာသနာရဲ့နာမည်ဖြစ်တယ်သာသနာရဲ့နာမည်ဖြစ်တယ်အစ္စလာမ်သာသနာဝင်အစ္စလာမ်သာသနာကိုယုံကြည်လက်ခံပြီးတော့ကျင့်သုံးထားတဲ့ကျင့်သုံးတဲ့သူကိုမွတ်စလင်လို့ခေါ်တယ်မွတ်စလင်အစ္စလာမ်ရဲ့အဓိပ္ပာယ်ကနော်အစ္စလာမ်ရဲ့အဓိပ္ပာယ်ကနော်ဒီအတွေ့အကြုံဆိုတော့ပါခဲ့တယ်အစ္စလာမ်ရဲ့အဓိပ္ပာယ်ဆိုတာကအစ္စလာမ်ရဲ့အဓိပ္ပာယ်ကအမိန့်နာခံခြင်းအမိန့်နာခံခြင်း
ninja ye pilo chin phit de muslim muslim su de ka ja muslim ye adibe ga ninja ye pilo de du amain na gan ne du allah shin myat go law shin myat amain go na gan ne du go muslim amain na gan du ninja ye pilo du lo kho me ba jaw ne islam ta dana de ma ninja mu go da lin ton tin pya dan tha de islam ga ma tya mu de go ma lo la bu no tya myat ta mu go lo la de tya myat ta mu ne patat de no lan ngan jet de pinyat chat de a myaw mya ga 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 na na ti ti cha cha phop pyat tha de ta dana phit de အဲ့တော့မတိမေကွန်ဖြစ်တဲ့အစ္စလာမ်သာသနာဆိုတာလူမျိုးစုနာမည်မဟုတ်ဘူးဆိုတာသိလိုက်ရပြီအစ္စလာမ်ဆိုတာကနိုင်ငံတစ်ခုရဲ့နာမည်မဟုတ်ဘူးအစ္စလာမ်ဆိုတာကသာသနာရဲ့နာမည်ဖြစ်တယ်အဲ့ဒီသာသနာကိုလက်ခံယုံကြည်ကျင့်သုံးတဲ့သူကိုမွတ်စလင်လို့ခေါ်ရမှာဖြစ်တယ်အဲ့ဒီရဲ့နောက်ပိုင်းမှာနောက်ထပ်တစ်ခုမေကွန်တစ်ခုအနေနဲ့အစ္စလာမ်သာသနာသည်တိုးထက်တိုးတက်ဖွံ့ဖြိုးလာသောခေတ်ကာလနှင့်ကိုက်ညီသည့်သာသနာဖြစ်ပါသလားအစ္စလာမ်သာသနာသည်တိုးတက်ဖွံ့ဖြိုးလာသောခေတ်ကာလနဲ့ကိုက်ညီသည့်သာသနာဖြစ်ပါသလားမေကွန်မေးထားတယ်အဲ့ဒီမေကွန်ရဲ့เนาะနောက်ခံအကြောင်းအရာကပါရှိလေအစ္စလာမ်သာသနာကိုလူတွေတည်ထားတာကတမန်တော်မြတ်မုဟမ္မဒ်သခင်ဆလ္လလာဟူအလัยဟိဝဆလမ်ပွင့်ပေါ်လာပြီးတဲ့နောက်ပိုင်းမှာတမန်တော်မြတ်မုဟမ္မဒ်သခင်ဆလ္လလာဟူအလัยဟိဝဆလမ်ဖြန့်ချိခဲ့တဲ့သာသနာအဲ့ဒီသာသနာကိုအစ္စလာမ်သာသနာဖြစ်တယ်အဲ့ဒီအစ္စလာမ်သာသနာကိုစတင်ဖြန့်ချိတဲ့အချိန်ကနေစပြီးတော့ဒီနေ့အထိဟာထောင်နေပေါင်း1440ကျော်ခဲ့ပြီဖြစ်တယ်အဲ့တော့တချို့ကဘာတွေတမောက်လဲဆိုတော့အစ္စလာမ်သာသနာကတဲ့ဖုံးနေပေါင်းထောင်ချီတဲ့ရှေးကြတဲ့နော်တော်တော်ကြာသွားပြီပြုပြင်စမ်းတက်ပို့တဲ့လိုအပ်တဲ့နော်နောက်ထပ်ထပ်ပြီးတော့မှနော်ဒီပုံစံမျိုးတွေအရင်တော့ခိုင်းထားတဲ့ကိစ္စတွေနေပေါင်း1400ကအရင်နော်ခိုင်းထားတဲ့ကိစ္စတွေကဒီခေတ်နဲ့ဘယ်လိုလို့ကြိုက်မှာလဲအဲ့လိုမျိုးပုံစံနေနော်အဲ့ဒီခက်ကအကြောင်းအရာတွေနဲ့အခုကိစ္စတွေနဲ့ဘလို့အကင်ညီနိုင်မလားလို့ဒီလိုမျိုးမေးခွန်းမေးထားတယ်အဲ့တော့ပြန်ဖြေတဲ့ဖြေဆိုချက်ကိုအရင်ဆုံးဆရာတို့အနေနဲ့ဖတ်လိုက်မယ်အစ္စလာမ်သာသနာသည်ခက်ကာလာတိုင်းနဲ့ကိုက်ညီသည့်သာသနာဖြစ်သည်မတ်တချက်ကဖြေမေးထားတဲ့မေးခွန်းကိုတော့ပြန်ဖြေလိုက်ပြီးအစ္စလာမ်သာသနာသည်ခက်ကာလာတိုင်းနဲ့ကိုက်ညီသည့်သာသနာဖြစ်သည်ဆိုလိုဒီမှာဆိုတဲ့နေရာကနေရှင်းလင်းချက်လေးပေးထားတယ်ခေတ်ကာလတိုင်း၌ကျင့်သုံးလိုက်နိုင်ရန်လွယ်ကူသောသာသနာဖြစ်သည်အစ္စလာမ်သာသနာကိုလက်ခံယုံကြည်ပြီးတော့မှကျင့်သုံးတဲ့သူတယောက်ကဘယ်ခေတ်မှာပဲဖြစ်ဖြစ်เนาะနောက်ထပ်နှစ်ပေါင်းဘယ်လောက်ပဲကဘာကြီးကတက်တန်းရှိနေသည်ဖြစ်ပါစေကဘာအဆုံးအထိကိုလက်ခံကျင့်သုံးတဲ့နေရာမှာလွယ်လွယ်ကူကူနဲ့ကျင့်သုံးနိုင်တဲ့သာသနာဖြစ်တယ်ခက်ခဲမှုဆိုတာရှိမှာမဟုတ်ဘူးအဘဲကြောင့်ဆိုတော့เนาะဘာကြောင့်လဲဆိုတာကိုလည်းတခါတည်းပဲရှင်းပြပေးထားတဲ့ခေကာလာဤတိုးတက်ဖွံ့ဖြိုးမှုကိုဖန်ဆင်းတော်မူသောအရှင်သခင်သည်အလ္လာဟ်အရှင်မြတ်သာဖြစ်သည်ထိုအရှင်မြတ်လို့ရှိရာခေကာလာများကိုဖန်ဆင်းတော်မူသောအလ္လာဟ်အရှင်မြတ်ချမှတ်ပေးထားတော်မူသည်သာသနာတော်သည်ခေကာလာတစ်ခုခုနှင့်ကိုက်ညီမှုမရှိလိုက်လျောညီထွေမှုမရှိဟု၍လုံးဝမဖြစ်နိုင်ပေ၏အစ္စလာမ်သာသနာတော်ကိုပြတန်းပေးထားတဲ့အရှင်သခင်ကအလ္လာဟ်အရှင်မြတ်ဖြစ်တယ်။ဒီလူသားတွေကိုဖန်ဆင်းတာလည်းအလ္လာဟ်အရှင်မြတ်ဖြစ်တယ်။ကမ္ဘာလောကကြီးတစ်ခုလုံးစัจ java လာကမ္ဘာလောကကြီးတစ်ခုလုံးကိုဖန်ဆင်းထားတဲ့အရှင်သခင်ကလည်းအလ္လာဟ်အရှင်မြတ်ဖြစ်တယ်။ဒီစัจ java လာလောကကမ္ဘာကြီးကခေတ်ကာလတွေဘလို့ပြောင်းလဲသွားမှာလဲ။တနေ့တဲ့တနေ့လူတွေကဘလို့ပုံစံနဲ့ပြောင်းလဲပြီးတော့မှဘယ်ခေတ်ကိုဘလို့ပုံစံနဲ့ရောက်သွားမှာလဲ။နောက်ထပ်ဘာတွေနီးပညာတွေထပ်ပြီးတော့มาတိုးတက်လာมาလဲလူတွေရဲ့နေထိုင်မှုတွေကဘလို့ပြောင်းလဲသွားมาလဲအလ္လာဟ်အရှင်မြတ်အတိဆုံးဖြစ်တယ်အလ္လာဟ်အရှင်မြတ်ကအရာရာအလုံးကိုတည်တော်မူသောဖြစ်ရှင်ဖြစ်တယ်เนาะကိယာမတ်နေ့အတိုင်းဘာတွေဖြစ်လာมาလဲအလ္လာဟ်အရှင်မြတ်အကျွင်းမဲ့တည်တော်မူသောအရှင်သခင်ဖြစ်တယ်အဲ့ဒီလိုအရှင်သခင်ကเนาะဟစ်မတ်အမျှော်အမြင်နဲ့လည်းပြည့်စုံတော်မူသောအရှင်သခင်ဖြစ်တယ်ဘယ်ပစ္စည်းကိုဘယ်နေရာမှာထားတယ်လဲเนาะဘယ်လိုပုံစံနဲ့နော်ဖန်ဆင်းထားပြီးတဲ့ဆိုတဲ့အခါကျရင်လူတွေအတွက်ကိုဝယ်ကူးမှုရှိမလဲတဖန်လောရှမြတ်ကကျင်နာတော်မူသောအရှင်သခင်နဲ့ဖြစ်တယ်နော်လူသားတွေကိုဝယ်ကူးဖို့အတွက်ကိုနော်မြောင်များစွာသောဖန်ဆင်းကနေဖန်ဆင်းပေးထားတဲ့နော်အဲ့ဒီလိုမျိုးအရှင်သခင်တဖန်မှာအရာအလုံးကိုသိတယ်နောက်တစ်ဖက်မှာဟစ်မတ်အမျှော်မြင်နဲ့ပြည့်စုံတယ်တဖန်မှာကျင်နာမှုကလည်းအပြည့်ရှိတယ်မိဘကျင်နာတာတက်ကောလောရှမြတ်ပို့ပြီးတော့ကျင်နာတယ်အဲ့တော့အဲ့လိုကျင်နာတဲ့အရှင်သခင်အဲ့လိုအမျော်မြင်တဲ့ပြည့်စုံတဲ့အရှင်သခင်အဲ့ဒီလို
ตีจวนตะตีเดอะရှင်ทခင်ก็ฉ่ําแม่ไปเดตาธนาดีเบ้ขึ้นเนี่ยတော့မကြိုက်ပါဘူးဟဲ့เบ้เนี่ยเบ้နေတာမတော့ကျင့်သုံးဖို့တော့ကမလွယ်ပါဘူးအဲ့လိုပြောဆိုခြင်းဒီမားတယ်เนาะตาธนาကိုတကယ်နင့်နေကာကယုံကြည်ပြီးတော့มาကျင့်သုံးမယ်ဆိုတဲ့ခါကြရင်เบ้တိုင်းမိมาပဲနင်းနေเบ้နေရာဒေတာมาပဲနင်းနေเบ้ခက်ကာလมาပဲနင်းနေအဲ့ဒီလူဟာကျင့်သုံးနေနေရာမှာလွယ်လွယ်ကူကူနဲ့ကျင့်သုံးနို
नौ ठे मेघुनी खुओ सभी सियानी ने शिमजा में आखिर तमलो बवा नाय लुदा गो मोमिन फिदी दो महो का फिर फिदी हु मी दी छे ने बो मुटी वे सौ फ्यम निनी लुटिया का तत्लो मुस्लिम बहुमान नि नमाज डे नमाज गा जाए मलबू तहजुद मलबू कुरान तिलावत आलो लौदे कौन कई सारी लौदे तत्त लो कौन कई सारी लौद लौ भी रोमा नौ सौ थत्त छा मा इस्लाम तादना ये पेम्बा गु यौ सिर सघाट खु प्यो लाई मीरे धामा मो ये नो अरी लुम्यो लौ यद खु चो लो मी लाइदे सोजा बाजू इस्लाम तादना रोगा नहीं तु ठा लाइदे बो अरी लुम्यो फिर तो आ रे सुरे खा जाए नो तु दी मुस्लिम फिर ने लक्ष्मी ठंगू जाओ नहीं दला अलो बे लुटिया गुआ तत्त लो सोरा सो तो मैं भी रो नीरे धामा मोह तत्त लो तु आ इस्लाम तादना बहुम चिमा नी गे रे अरे लो मू ने नौ सौ थत अच्छे नी कल आ रे खा जा मा इस्लाम तादना को लखम लाइटे लखम भी रे नौ भाई मा दिग बालो का गानी रो मा तू हा अत जीवन छोड़ने वाले दिग बालो का गानी तू नौ तमिल बुआ को कूप याऊ मारे अरे लो मू अच्छे नी फिर पोला रे खा जाए नौ तू गो मुस्लिम लो तम माला काफिर लो तम माला अरो राने पता भी रो मा फिर सोरे जगह बाले लुदा ट उदी टत्ता लो का फिर भवान ने कौ सौ से गे कामू लुदा ट उदी टत्ता लो का फिर भवान ने कौ सौ से गे कामू नौ सौ क्वेलों चैना ईमान ने डकवा क्वेलों गे बागा मोमिन हु तम छे खया मी फिपी टत्ता लो ईमान शिम भवान ने ने ठाई से गे कामू क्वेलों जैना का फिर अफिर ने क्वेलों के बागा लगाऊ दी का फिर हु तम छे खया मी फिर दी लुटिया का तत् लो का फिर भगवान ने निगे रे नो का फिर भगवान ने निगे रे इस्लाम तादना को लख यू जी ठाजे में शिबू अरे लो पौना ने तू हाँ नी ठाएंगे रहा नी ठाए भी रो मा ना तू ते सौगा नी अच्छे नी कल आ रे खा जा मा तू ने ईमान जुलाई दे ईमान लक्ष्मी गो मैंने गागा चौंक जिले खाना दे तमन में मोहम्मद तखें सल्लल्लाहु अलैहि वसल्लम गो मिमी ये नो लक्ष्मी तमन ऑप्शन है लखन यौ जिला दे मिमी गाँव का ऑप्शन है लखन लाइ दे पी रहे ना भाई मा तू हाँ कोई लोग ते सौ दुआ कह रहे अरे लो म्यो सुर खा जाए तू हाँ इमान मोमिन लो लक्ष्मी का तू गोतम मामा से प्यो जना का नौ सौ थत का टो ये चीर इस्लाम तादना हुई नेटवर्क हुआ नौ सौ थत टो ये चीर ना का रो हो नहीं रो टो नमाज से न्याय फके रहा हुआ नौ दी नमाज फटे कई सारी या ना टो का लुले लीबा नौ अकुमा लाबिरो मा नौ ना लाबिरो मा फे खोम निने दावत बेम निने ना रो न्याय लोखे भी दो अभी अन्याजी लोखे पी दो अभी सुराने मलौ ना फू नौ अमेर लौ नहीं आमे अमेर लौ नहीं आमे अमेर मई ना गया नहीं आमे अजे अजे नोगा रोजा रे बल लौ था गे रहा अजे अजे नोगा नमाज से बलाउ थी मे गे रहा अगू जम नो नमाज से मफ रो रोजा रे मठा रो अबू अला मई निम ना गया नबू अरे लो म्यू फिर नीरे सुर खा जाए प्यू बी मोद गो टो ये ची रे लौसमे थो नो नाउ सौ फत थी गो नो लौसमे खाई ना रे मई नी गो लौ कई भी रोमा तो आबूदगा ये ची रे अरा गो प्याज नौ ठीक है शिमला सिम से अलो मैं नौ रखूँगा टक्कर लो ईमान से भगवान ने नहीं ठाई ने नमाज से कौन कौन फटे नो वो प्यो नहीं जाओ यहाँ पे फिर भाई मैं कोई लोग नहीं छो का फिर भगवान ने कोई लोग वाले अल्लाह फज नामिन हो सियारो तार तमीर हो गो रोश में अलो फिर सोगा ने ठेन दई नो मुबाजी
dilo kafir bwa ne kwe lon ke bi sura kha ja yin no allah a shin myat ga tu ko blo tat mat ma le kafir lo be tat mat ma phit de ba jaw le naw so khat tat ga ye ji de naw so khat tat ma blo poun san ne allah shmyat than ko twa ma le a ri lo myo be allah shmyat ga tat mat ma phit de a ro a myae dan allah shmyat mai ni ko na kan ni bo le ye ji de ta phat ga ni twa allah shmyat ko थमा इस्ते कामत या दुआ इस्ते कामत सुरागा चे खाइमु अम्य से मिमी लौ नीर अमई नागा नीर ने नागा ने मूगो अम्य से टी टन लक्ष्मी था बो तत्त लौ लक्ष्मी अमई नेगो नागा नाइमो लक्ष्मी टारे यारेगा ने अम्य शाउचेमी ने ठाई नाइमो डगो अल्लाह थमा नमाज पी राय दुआरे टाउन बुद ये ची डो ये ची रे अरे नौ भाई मास यानी ने नौठे नमाज़ ये करना लियो शिम्य अभी माफ़ी दे अकु दिने प्योरा दे चाऊन यागा इस्लाम दादना ने पता दे ये चीज़ दे चाऊन याली दे पिदे अरे नौ भाई मां इस्लाम दादना वो नहीं नो मेरे नीचे नीराई विप्यू आमे नमाज़ विप्यू विप्यू दे नीचे ने चेसी दे अरे निस्ने दे मंगा मुड़ा का टटोली बे ये जी रे अरे गनाली गुले से शिब्या भी माफ़ी दे नमाज़ ये गना साबित सुरे खा जाए तंशे मुगा टटोबे ये जी रे तंशे मुड़ा का ये जी रे नो नमाज़ मा नमाज़ ये अपने फ़रस चढ़ेशी रे नमाज़ ये अपने फ़रस चढ़ेरे मा टे कोतन जी अरे इचाऊ आगने सारे ने निया तंजी तो वे सा तुम नमू ने सारा फिर अरो प्रथम आउ ये चीज छगा को तम बोट ये चीज को खना को तन शे ने बोट ये चीज खना को तन शे बोटगा खना को मबा नो इसलम दादा ने महोदय लुटिया ने खना को तन शे लो बा खा जाए गोलो ये छू लाइम ये छो सब यारी टाइल लाइम सब यारी कौन टाइल लाइम है राजो तन वहाँ भी लुठेम राबे में इसलम दादना हुई ने टका नो नमाज़ भी बुढ़ा गो तन शे मोटा अरे लोमियो लाउने मलो लाउ देबू नो खना को ये पियम्बा तन से निरे मैंने लोगों बेनिया मामा जी नो बामा मशी ठाबे में अरा ने लो लाउ दास रखा जाए मलो लाउ डारे शीरे अरा का बाले सुरो टप्पा मा मम्मी यारे अन्य जीरे शी खना को ये अपोमा चाइत लाउ से मैं प्याऊने मम्मी यार इन चीरे सी अरे मम्मी यार इन चीरे को इंशाल्लाह अरे चाऊ या गुले से आने ने नजासत हुक मिया से चाऊ ले से भी आप इधर माफ दे लो जरो दिने रो अरे ने पता दे चाऊ या ली तो खूब है से भी आप माफ दे अरे मुस्लिम इस नमाज था भी सुरे खा जाए नमाज फटो में सुरे खा जाए ती नजासत हुक मिया लो खोरे मम्मी यार इन चीरे को शे ने निस ने इस्लाम दादा नखुशी टखूगा कुसुलिए छोजे कुसुल ये छोड़े सुरागा ताम ये छुरा रखा कुआरे छत न छत पूरे टकू आ रहा पलोचिन पलोचिन आ रहे पीड़े खा जाए न खाओ ने गो ये तुम से चो आ रहे पीड़े ना पाए माँ टको लोग टनिया निया मल्ले ये लाओ छोड़ा मैं सुरे खा जाए नो अरे दूगा कुसुल ये छोड़े टावे चीर हारे कुसुल ये छो या टावे मठाई टलाओ सुनो टूराए तो बोपाओ ना मीनू थे कुसुल ये छो बोरा को टावे सीरिया सुन कुसुल ये छोला याम नमाज सारो में सुरे खा जाए नमाज फटो में सुरे खा जाए प्रथम आओ मटे छ तन शे बोट को बालो आम ले कुसुल ये छो बोरा को टावे ठाई नहीं रे सुरे खा जाए कुसुल ये छोला याम कुसुल ये छोरा बलो छे मा ठाई ले सुरे चाऊ या का ती तन सियाने ने इस्लाम तेंगा जागो शिम या इने शिम या भी में लोलो दरो लोग मरा में तार चीरे लुरिया रो तो बोपाउ रे अगु तारो तुम्हें तो बोपा हो माम हबू राजा कुसुल ये छोबरे टावे ठाई दे सुरे खा जाए कुसुल ये छोला ये छोरे नहीं टखुदरी था मगा टगोलो तम पियाँ बीरे पियो टगोलो तनिया निया मल ये याओ बीरे पियोंगो पलो चेमो लो अडे लो बैन न खाओ ने ये तुम से चो बोलो रे कोसुल ये छो भी दो आमी ये छो भी रे नाउ पाई माँ नाउ डेट छल नो कोसुल ये छो बोलो टाव नो मठाई ढाबे में नमाज फटो में सुबह का जाए को माँ वजू शी ला सुर जी आ रहे वजू शी नी ला हाँ वजू का बाई ले नो वजू का बाले सुर वजू प्या सिरे छे गो ती ठा रहे सुरे का जाए वजू नो ती जाऊ ती दो में लुटिया का चिंजी चिंग है सुन हारे थारे बड़े ऐ ना तो आ रहे इस ना तो आ रहे पैखाना तो आ रहे
Alu tuan habi pian tuan lare suin tu ye chobu da tu ma tawen ma thai bu tu ye chobu ya tawen chu tu ma se chot lai yin a pye ma shi ne ba le pe ni le pe ni ya se lai da suin tu ma no ye chobu da tawen ma thai bu dai mae wuzu tawen shi twa bi tu ma wuzu lo bu da tawen shi twa bi alu be lu tiao ka ana re ya ni twei de thwat twei de thwat pi lo ma yo si twa de alu myo kha myo ma ja yin le a ri twei de ko se bi de pyin go tu ka wuzu pyan lo bu da ka ye ji de alu be lu tiao ka le le lai de လေလေလိုက်တယ်ဘာပေသွားလို့လဲဘယ်နေရာမှာမပေသွားတာမရှိလေလေလိုက်တယ်တခါခါကျအတန်ထွက်တယ်တခါခါကျအနံ့ထွက်တယ်တခါခါကျအနံ့မထွက်ဘူးတခါခါကျအနံ့ထွက်တယ်တခါခါကျအနံ့မထွက်ဘူးပေသွားလားဆိုတဲ့ခါကျဘယ်နေရာမှာမှဆေးစရာလဲဒါအစ္စလာမ်သာသနာကလည်းတတ်မှတ်ထားခြင်းမရှိဘူးဘသူကမှလည်းတတ်မှတ်ထားခြင်းမရှိဘူးဒါပေမဲ့အစ္စလာမ်ကတတ်မှတ်တာကအဲ့လိုခါမျိုးမှာသူဒီခန္ဓာကိုယ်မှာမတန့်တစ်ခ
मा फिदे तेके लो लुटियाव का गुसुल मशी वुजु मशी नमाज से फलाई दे तन्या लो मई फने नमाज फलाई दे अलु नमाज से फलाई में सुरे खा जाए तू ये नमाज का अठा म्याव मना अठा म्याव मा महबू तू फलाई दे नमाज दे लगा चीनी फिर तो अरो लाउसु दबो पाव लो थे ने वुजु तरो ये जी गुसुल वुजु अलु तम जा मुआ टटोली में ये जी तेके लो तो अरा मलो बे ने लुटियाव का नमाज से फलाई में सुई तू पेमान हारा रे अलगा फिर तो नो तू टावन सी नहीं रे फरस नमाज से सुरखा जाए टावन है अलू टावन फट टावन सी रे नमाज करो तू फलाई पालिए ने तू गो लाउस में कब लो तम माले तू दी नमाज मक फक है वो तू नमाज फचे मशीव अलू बतम चें घर अरो नमाज फटे सुरे चाउया मसागे तें से मुड़ा को वुजू सुरा का ये चीज़ चाउया फिटे राजा वुजू चाउगा नीरो मस्या नीने साबिरो ते में माफ़ फिटे ठीक तो फतुल मुसल्लीन सुरे सावले गुले वुजू भी उन्हीं सुरा का नीबिरो में साबिरा रे अरो वुजू भी उन्हीं ने पता बिरो मा पीजो आओ प्रथमा उजों ते चगारो तंबियां दो ख्वे दो महो तंबियां दो पौनाई तंबियां दो ये गो ठे भी तंशे नो निया मिम्यन वें ठाइमार पौने ख्वे ने ठे बिरो मा ठाइम जो वुजुलो में सुरे खा जाए ले नो अरासुए पौन ख्वे डारियो मा जू बिरो मा ने ने तंशे ने मिया तंशे ने निया शामे शा बिरो मा निया मिम्यन ले ठीक है लो कुआ ये छोगा ने मा सुरे खा जाए सुरे खा जाए ले ये सी रे ये सी लो गाँव में भगो तेजा अन्य तन से निबुद ले ये चीज है ना उनको वा बेजे नो बारो मालो में सुरे खा जाए ले लो लो रो यार है टाइम अकाउंट तो वहाँ भाले सुरे खा जा रो ना पाइने लो में सुरे खा जाए ले पाइने ले लो लो यार है टाइम में तन से ने निया कोलो में निया का तन ना शिजे निया ले शाम है पीरे खा जाए मिम्मी ले पी पो गाँव ने पीरो केबला भगो ये ना मुनाई ले पो ये गाँव दी भाजा ने केबला भगो ले पीरो ये ना मुझे हाँ बुजुबा मुस्तहब लो खोरे सो आप डिपो भी लो यार चाऊ यहाँ पे के बराबर गोले भी लो माँ मैं ना मुनाई ना पो भी लो काऊ ने अरे तारो तुम्हें लोग ऐ मालो में सुबह खा जाए ऐ माँ उस लो में सुबह खा जाए तो खाना खा जाए ना बेचेंगा के बराबर ये चौखाई ना डाले फिर काऊ फिर नहीं अरे लो खामियो माले उजुलो लाई में सुनो पाइनो पाइनो आ रहे नो पाइनो आ रहे ना तो मच्छर उसे खा जाए ना जीजू का ना वो इमदो सही रहे किलो पौधा ने लो लू यार अरे माँ उदो दुरिया से नहीं डारो प्रथमा शिया में ये डेरा भी जाए दुरिया कुरो उजो प्रथमा नौका नहीं बासो में सुरो बिस्मिल्लाहिल अज़ीम बिस्मिल्लाहिल अज़ीम वल्हम्दुलिल्लाहि अला दीनिल इस्लाम बिस्मिल्लाहिल अज़ीम वल्हम्दुलिल्लाहि अला दीनिल इस्लाम चीजें मेठो रो मुदो अल्लाह शिमे ये नमेरो ने असाब यू बारे वल्हम्दुलिल्लाहि अला दीनिल इस्लाम इस्लाम तानना रोगु चीनियन जे अपोमा अल्लाह शिम्य गो चीमो ठोपना प्यू बारे अलो डे बे यारे दी दुआ बाई लिप्शे डे डारी उच्च में नो तारु नो उजु ये साराई मा दी दुआ ले उपपी आम पबा बिस्मिल्लाहिल अज़ीम लाई पबा बिस्मिल्लाहिल अज़ीम वल्हम्दुलिल्लाहि अला दीनिल इस्लाम वल्हम्दुलिल्लाहि अला दीनिल इस्लाम नौका ने अराली उसा भी रो सूलाई सो भी देखा जाए लन फको लकाव ठी लकाव सुरागा इलो निया फिर दे लकाव निया फिर दे अरे लकाव निया ठी गो तोंग जे सेम तोंग जे ये गो लगो तोंग जे तोंग आ सेम आप फिर दे तोंग जे सेरे खा जाए खिला लो खोरे लचाऊं ले दे गो टप्पा जादू टप्पा ठोजे
ပြုတ်လင်းပိုရေကောင်းတယ်။ဘာကြောင့်လက်ချားလေးတွေမှာဒီဂျီလေးတွေဗားလေးတွေရှိနေတိုင်းနဲ့เนาะဒါမှမဟုတ်ရေမရောက်တာဖြစ်နိုင်တယ်เนาะအဲ့လိုခေလာလုပ်ခြင်းကလည်းမော့စတာအချက်ဖြစ်တဲ့ဆော့အပ်တွေပို့ပြီးတော့ရတာဖြစ်တဲ့ဒီဝူဇလုပ်ခြင်းအပြင်တစ်ဖက်မှာဂုနာတွေလည်းကျွတ်ဂုနာတွေဆိုဂုနာစကီတာတွေကိုလည်းလောက်ရှမက်ကအဲ့လိုမျိုးလက်ကိုလက်နဲ့လက်ကိုဆေးလိုက်ပြီးဆက်ခါကျရင်အဲ့လက်နဲ့ကျူးလွန်ထားတဲ့ဂုနာစကီတာဂုနာအသေးတွေလောက်ရှမက်ကမာဖလုပ်ပေးတယ်เนาะအဲ့လိုပဲတစ်ဖက်မှာဆော့အပ်လည်းပေးသေးတယ်တန်ရှင်းမှုကလည်းတစ်ဖက်ကရတယ်တစ်ဖက်မှာအလောရှမက်ကဒီဝူဇူနဲ့လှုပ်ခြင်းအပြင်သူ့ကိုဘာလို့ပေးထားလဲဆိုတော့ဆော့အပ်တွေလည်းထပ်ပေးထားသေးတယ်အဲ့လိုဆော့အပ်တွေပေးတဲ့အပြင်ကဝူဇူနဲ့ရှိတဲ့ဆိုတဲ့ခါကျရင်အလောရှမက်ကသူ့ကိုဟေဗာဇက်ဖရစ်စတာတွေကသူ့ကိုနော်ဖရစ်စတာတွေကအလောရှမက်အမိန့်နဲ့ဟေဗာဇက်လှုပ်ပေးနေမှာဖြစ်တယ်အဲ့တော့လူတစ်ယောက်ကအများတန်းဝူဇူနဲ့နေနိုင်တာအကောင်းဆုံးပဲဖြစ်တယ်ဝူဇူအများတန်းရှိအောင်စူးစမ်းဖို့တည်းလိုအပ်တဲ့ပြီးတဲ့နောက်ပိုင်းမှာနော်ခေလာလှုပ်တယ်နော်ခေလာလှုပ်တဲ့ခါကျခေလာလှုပ်ပါခေလာလှုပ်ပြီးတဲ့နောက်ပိုင်းမှာပြီးနောက်ပလုတ်၃ချိန်ချင်းပြီးမစ်စဝါ့ဒဘူစားပါမစ်စဝါ့ဒဘူစားပါမစ်စဝါ့ဆိုတာကဒီလိုနော်တမာကိုင်းလေးတွေပေါ့နော်တမာကိုင်းလေးတွေအဲ့လိုကိုင်းလေးတွေနဲ့ဆရာတို့မစ်စဝါ့ဒဘူစားတယ်ဆိုတာရှိတယ်အဲ့လိုလေးကိုင်းပြီးတော့မှဒီလိုဒီမစ်စဝါ့ဒဘူစားမယ်ဒီလိုသွားတိုက်တာပေါ့သွားတိုက်တဲ့ပုံစံလေးတစ်ခုပဲဖြစ်တယ်ဒါလေးကိုမှလိုအပ်ရင်နူးသွားအောင်လို့ဝါးပေးဝါးပြီးတော့လုံးဝမယ်ဝါးပြီးတဲ့ခါကျနူးသွားပြီဆိုတဲ့ခါကျရင်ဒီတဖုံးလေးတွေမှအဲ့လိုလေအပေါ်အလေးလိုဆွဲပြီးတိုက်မယ်အဲ့လိုတိုက်တဲ့အလုပ်ကိုလုပ်ပါဒါကမစ်စဝါကလည်းအစ္စလာမ်သာသနာမှာတတော်လေးကိုမှနော်တပ္ပမဆလလောအလိုင်းဝဆလမ်တသက်လုံးဆွဆွမင်းမြင့်ကျင့်သုံးခဲ့တဲ့ဆွန်နတ်တော်တစ်ခုဖြစ်တယ်မစ်စဝါရဲ့အာဒတ်ဖြစ်အောင်စူးစမ်းဖို့တည်းလည်းတတော်အရေးကြီးပါတယ်အဲ့ဒီနောက်ပိုင်းမှာမစ်စဝါမရှိပါကမစ်စဝါတကယ်လို့အစင်းနဲ့မရှိနေဘူးကိုယ်တည်းမှာမပါလာဘူးဒါမှမဟုတ်အစင်းနဲ့မရှိနေဘူးအဲ့လိုဆိုတဲ့အခါကျရင်ညာလက်ညိုးဖြင့်တွားများကိုပုတ်တိုက်ပါညာဘက်လက်ညိုးနဲ့ထည့်ပြီးတော့မှပလုတ်ကျင်းနေရနေမှာတွားတွေကိုပုတ်တိုက်ပါပြီးတဲ့အခါကျရင်နှကောင်းတွင်းတို့လက်ရလက်ဖြင့်ရေထည့်၍လက်ဝဲလက်တန်းဖြင့်နှိုက်ပြီးသုံးချိန်ဈေးပါဒီလိုရေကိုလက်ခုပ်လေးနဲ့ယူတော့မှနှကောင်းနဲ့ရေလေးထည့်လိုက်မယ်လက်တန်းလေးနဲ့ဘယ်ဘက်လက်တန်းလေးနဲ့ဒီလိုဈေးလိုက်မယ်ရေထည့်မယ်နှကောင်းဒီလိုလေးဈေးလိုက်မယ်အဲ့ဒီပုံစံနဲ့ဆေးပေးသွားရမှာဖြစ်တယ်၎င်းတော့နှစ်ဖူးဆံမဆံစမနှစ်ဖူးဒီနေရာမှာဆံစပေါ့နော်ဇပင်စတဲ့နေရာစာလေးတိတိတင်ဆံစာလုံးစဆံစဇပင်စတဲ့နေရာနှစ်ဖူးဆံစကနေဒီမှာနော်မေးအောက်ထိမေးအောက်ထိမေးအယိုးရှိတယ်အဲ့ဒီအယိုးရဲ့အောက်လေးထိကိုပေါအောင်ကင်လိုက်ပါအဲ့ဒီနေရာထိကိုရောက်အောင်ဆေးပေးရမှာဖြစ်တယ်ပြီးတော့နော်တဖက်နာရင်နာရင်ရှိတယ်ဒီမှာအတိလေးရှိတယ်အဲ့ဒီနေရာကနေဆက်ပြီးတော့ဒီဘက်တအနာရင်အဲ့လိုဒီမျက်နှာပြင်တစ်ခုလုံးမျက်နှာပြင်တစ်ခုလုံးကိုရေကိုတနေရာမှမကြံအောင်မျက်နှာကိုဆေးရမှာဖြစ်တယ်နော်ဒီမျက်ကွင်းတွေမှာဒီမှာကြံနေမှာဆက်ခါကြံနေတေချာပုတ်တက်ပြီးတော့မှမျက်နှာကိုဆေးမယ်မျက်နှာကိုရေဖြစ်တအားမပက်ရတချို့ကလည်းဆေးတဲ့ခါကျရင်တအားဘောင်းဘောင်းဆိုရိုက်ပြလိုက်တယ်အဲ့လိုရိုက်ကြမျိုးတွေမလုပ်ပါနဲ့နော်မျက်နှာကိုအတာကြီးရေကိုယူပါယူပြီးတဲ့ခါကျရင်မျက်နှာပေါ်မှာလောင်းပြီးတော့မှသိချလိုက်ပါပုတ်တက်ပါနော်ပုတ်တက်ပြီးတော့တခြားကောင်းကောင်းပုတ်တက်လိုက်မယ်ဆိုတဲ့ခါကျရင်ဒါမျက်နှာပြင်ဒီခုလုံးကိုရေရောက်သွားမှာဖြစ်ပါတယ်ဆက်လို့ဒီနေ့ရဲ့တင်ကန်းစာကတော့ဒီမှာပဲရက်လိုက်မှာဖြစ်တဲ့နောက်နေ့ဒီမှာအင်ရှာအလ္လာဟ်ဆက်ပြီးတော့မှတင်ကြားပေးသွားမှာဖြစ်ပါတယ်ဝါအခီရူတာဝါနာအန်အလ်ဟမ်ဒူလ illah ရဘ်ဘီလ်အာလမီန်